บ้ามาปีแต่จิวเชนเรมีเนี่ยแน่แค่เนี่ยดูมิงลาวาลุ่นโน้สไลไปเต็มโอกาสาลูอเมียนยินอเล่กงเต็มเต็มโอจีดีเอซงมีดียินมาจีแลนคลีโกเนียเบ้ไปมาเมาเนี่ยด้วยนิวินบีสุราเนี่ยตั้มแม่ท้าเหยียวารีมาเนียเอียบารีเต็มโอออกมาเนียเด็ดด้วยคาเคปเชเดสูยเล่กังเกตเด็กค่ะเลเซ่หน้ามาชีเจเต้หูกันดีมาเว้นเตลุยาบาเลยดาวิเม่เต็มอมทวักเห็นเฉยมียาวลาบูการอมีมีดาวเห็นดาบเจ็บบาเลยสิเอ็งยังตุรุพูดการอพี่สีมีอะไรอยู่พี่สีพี่มาสู้อะไรอยู่จังเลยบอกมาเป็นเอกใจเลยพี่มาชูรักกันเนี่ยสูบิเม่ยาดีอุรุกาอินีรอเส้นพี่เลือดสูยามลาเวสิအမြန်ရေပေါ်မှာအိပ်ဖြစ်ခဲ့တဲ့အတွက်ကြောင့်လာရန်အောက်ကချင်းနှမရဲ့အလှကိုမြင်တွေ့ဝင်ရခဲ့တယ်။ဒီအလှပလေးကြောင့်ပဲအိမ်မက်လှလှလေးတွေမှတ်ခဲ့ရတယ်။အမြန်ရေပေါ်ကဟောက်တန်တွေကတော့ချင်းချက်ပေါ့။မနက်အာယုံတက်စာသင်္ဘောမထွက်မီမနက်၄နာရီဝင်းကျင်အချိန်မှာပိတ်ထားတဲ့တကားတွေကိုခက်ကြမ်းကြမ်းခောက်ပြီးပြရရမယ်ပြရအရက်ရမယ်အရက်ဆိုပြီးကြားလိုက်ရတာဟာလှပမယ်နဲ့နဲ့ခင်တစ်ခုကိုပျက်စီးသွားစေခဲ့ပါတယ်ဒီလိုရောင်းချမှုမျိုးခီးသွေတွေကလည်းဝဲတောက်မှုမျိုးကိုတင်းကျက်စွာအေးအေးယူနိုင်မယ်ဆိုရင်ပိုကောင်းမှာပဲလို့တွေးလဲတွေးမိတယ်တောင်းလဲတောင်းဆိုချင်ပါတယ်ရှင်ဒီလိုနဲ့အင်းမြတ်သူတို့အဖွဲ့သင်းမောဟောမှာအိရင်တက်ပုံရရင်တဝင်းကျင်ရှုခင်းအလားတွေကိုခံစားရင်ဈေးတွေရဲ့ဘဝတွေကိုဆက်ဆုပ်ရင်းနဲ့လာလိုက်တာနောက်ဆုံးထမန်တီလီစိတ်ကိုရောက်ခဲ့ပါပြီရှေးဆိုင်တဲ့ပိုင်ရှေးကဆိုင်တဲ့ပိုင်ရှေးပါလာဆိုင်တဲ့ပိုင်ရှေး嗯，上来。断掉了，都交嘛。ထမန်းဒီရောက်ရောက်ပါပြီရှင်။မုံရွာကနေပြီးတော့နှညာအိတ်ပေါ့နော်၃ရက်ခီးပြောမှာပေါ့။မြတ်တို့ချမ်းသာအောင်ဆိုတဲ့ဒီဆက်လေးနဲ့ပေါ့နော်။ရှက်ပြင်းနဲ့မြတ်တို့လာရဲ။လမ်းမှာလည်းနှညာကြည့်ကြည့်ပေါ့နော်။ရွာတွေမှာနားပြီးတော့အိတ်ကြတယ်။နောက်ဆုံးတော့ထမန်းဒီရောက်ရောက်ခဲ့ပြီ။အာထမန်းဒီရဲ့လေးရှိကိုမြတ်တို့ဒီရပေါ့နော်။ဆင်းလုံးထားတဲ့ကားနဲ့အာလေးရှိကိုတစ်ဖွဲသားလုံးသွားပါမယ်။ပြေတော့မလေးရှိမှဒီနေ့ညနေပေါ့နော်ဒီနေ့ရောဒီနေ့ညဝင်ကတော့လေးရှိရောက်မလို့ခံမနေရှင်းဆိုတော့ဒါကတော့ထမန်ဒီရဲ့လေးစိတ်ပါအရန်လဲလမ်းချတော့အရန်လဲပျော်စရာကောင်းပါလေမတွေ့တဲ့တူတူလည်းရပါတယ်
คเคบ่ถ้าคเคก็จะคาจะกูเนี่ยยุจุมဖြစ်တဲ့ခက်ခဲလေးတော့ချိုးလို့ရှိရပါတော့။ဒါပြမျက်တို့သွားခြင်းတဲ့နေရာကိုမျက်တို့အာသွားလေကြမဟုတ်တဲ့အာလမ်းကြောင်းတစ်ခုကနေပြီးတော့အာရောက်လာပြီပေါ့။ဆိုတော့မျက်တို့ကခီးကြတော့လေးရှိမှဆုံးမှာပါ။ဒါတော့ခီးတဝက်တဝက်တော့တော်တော်ကြပြီပေါ့။သုံးမှုလေးဘပုံရင်သုံးမှုရောက်သွားပြီ။နောက်ထပ်တစ်ဘုံကျမှာတော့လေ။ Okay သွားလိုက်ကြရအောင်။ကြာပါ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 ။ဟုတ်ဘူးနောက်မှာထိုင်မယ်သူရှိမှာထိုင်မယ်။တဘောအချစ်အချစ်စင်တယ်။ဟာတော့ရအောင်။ Okay ဒီလေးစိတ်ကနေပြီးငါကပွဲတော်ကျင်းပမယ့်နေရာဖြစ်တဲ့လေးရှိမြို့ကိုကားနဲ့3နာရီခွဲလောက်ထပ်ဆီးရပါတယ်ပွဲတော်ရက်ဖြစ်တဲ့အတွက်ကားကားတွေကတော့အသွားတစ်ချောင်းနဲ့တင်ကိုငွေချက်သိန်းကျော်ပေးနေရပါပြီငါကပွဲတော်ကြီးကိုနှစ်စဉ်နှစ်တိုင်းဇန်နဝါရီလမှာပြုလုပ်လေးရှိပြီးတော့ပွဲတော်ကျင်းပတဲ့နေရာတွေကိုလည်းလေရှိလက်ဟဲနန်းမျိုးမျိုးတို့မှာတလဲစီကျင်းပတတ်ကြပါတယ်။အေးမြတ်သူတို့သွားခဲ့တဲ့အခုနာခပွဲတော်ကတော့လေရှိမျိုးမှာကျင်းပပါတယ်။ဟာတဲ့တားလိုက်မရှိဘူးနော်ဘာတွေလာမှုမရှိဘူးเนาะခမဲလည်းမရှိဘူးเนาะအောင်ခန့်အောင်ခန့်ဝါအာယေအာယေစက်ကလိုက်အပြတ်ပါအစ်အစ်ဆီတော့မတက်လေလေအဲ့အင်တာလေးရဲ့တဲမှာရှိရှိတယ်เอ้ซ้ําเอ้อล่ะซ้ําเอ้อล่ะซ้ําเอ้อล่ะซ้ําจังเลยทีเนี้ยมามงยัวจ่อละฉิมองจ่อจั่นได้เลยไม่พี่จ่อฉิได้เหรออ่ะทําไมน่ะซ้ําเป็นพี่ชายอ่ะเนี่ยมาอีทําไมฉิซิไปโลไม่ต้องไม่ยอมทําไมอ่ะพูดไปแล้วก็ต้องไปเชิญไปพาไปโอ้อ่ะกูไม่วนซ้ายอ่ะกูไม่วนเฉยดาวโอ้เลยเว้ยอําน่ะอําหลบไปกูอ่ะสงสัยไม่รู้วนเลยดาวอืมมาก้าวเลยแชร์ไปแชร์ไปလည်းစားပါအများကြီးစားတယ်စားတယ်ဟာဟင်းတော့မလိုပါဘူးပါအဲအားနာပြင်းမဲ့ဒီမတော့ပင်းကပြချက်အင်းမြတ်သူတို့အဖွဲသားတွေအားလုံးမနက်ကနေနေ့လယ်ထိဘာမှမစားရသေးတာကြောင့်လေရှိသွားတဲ့လမ်းကစားသောက်စနေတစ်ခုမှာဝင်စားဖြစ်ခဲ့ကြတယ်ဆက်စူတို့သိလိုက်ရတဲ့အကြောင်းအရာလေးကတော့စာရာမေရီတန်ကိုတက်ရင်ဒီဆိုင်လေးမှာတစ်ထောက်နားပြီးထမင်းစားကြတယ်လို့သိခဲ့ရတယ်ငငယ်တော့ကပထဝီဘာသာမှာသင်ခဲ့ရတဲ့စာရာမေရီတောင်ကြီးကဒီမှာပါလားလို့အံ့ဩနေတယ်။အချင်းရရဲ့နောက်တစ်ခေါက်ပြီးကိုပြန်လာပြီးစာရာမေရီတောင်ကြီးစီသွားဖို့ဆုံးဖြတ်ခဲ့ကြတယနာကလမ်းကစိုးတယ်လို့ဆိုကြပေမဲ့အိမ်မက်သူတို့သွားတဲ့အချိန်မှာတော့လမ်းတွေပြင်းနေတာလမ်းသစ်တွေဖောက်နေတာကိုတွေ့ခဲ့ရတယ်သေးအားလုံးပေါ့အဲ့မျိုးတို့ခုဒါကလေရှိပေါ့လေရှိကိုသွားဟောမှာဟောမြင်နေရတဲ့တောင်ဆောင်လေးကရွာလေရှိလို့ပြောတယ်ဒါကတော့ရှုခင်းတာပေါ့နေရာ view point လို့အကုန်လုံးကပြောကြရတယ်သူမျိုးတို့တွေမနက်တုန်းကအာ10နာရီလောက်ဖြစ်မယ်နော်မျိုးတို့10နာရီလောက်မှာမျိုးတို့တွေထမတိရွာကိုရောက်တယ်ပေါ့နော်ထမတိစံပြကြီးရွာကြီးပေါ့အကြီးအရာလည်းကြီးပါအဲ့ရွာကိုရောက်တယ်အဲ့မှာတင်မောမျိုးတို့စီတင်မောကမျိုးတို့ဒီမှာနားပြီးတော့ဒီဘက်လေရှိဘက်ကိုခီးဆက်ဖို့အတွက်ဒီမှာကာအာလေရှိရလေထမတိ
ดีกาบอกนะเดี๋ยวไม่ต้องเซ็นลงงานวิดีโอดีกาไม่ต้องละครเลยสมมติดีกาเนี่ยไม่ต้องเรื่องชีวิตตัวแม่แล้วมันน่าจะงานใหม่บอกน่าจะขนุนเยอะเลยใช่ไหมทำไมซาจ่าเลยบอกนะแล้วทำไมเราไม่ชิวเอเชียตัวเลยดีกาเสียเลยเยอะเลยเช่าเช่าไม่ยามมาเราดีไม่หายไปซาไม่รู้เยอะเลยอันนี้ตัวมีอ่ะเดี๋ยวนี้จีเจอตัวทำไมเลยตัวมีอ่ะตัวมีอ่ะตัวทำไมเลยตัวอยู่บีเลยไอ้ยังเห็นไอ้ชาจีบอกนะไม่ต้องกูมาปาร์ตชั่วโมงนึงเนี่ยปาร์ตซาบอกนะเดี๋ยวตัวใส่มาเลยเราเข้าไปจะไปซาวิดีโอกูคิดทัศน์ละเลยคุณน่ะน่าจะงานใหม่น่าจะแค่ไหนส่วนนี้ตัวทนายคุยเราตัวทนายคุยทนายเราเอาอะไรที่แบบกูเลยทนายคุยเราจะเอาไหมที่แบบก็ไม่อาจยันตัวแม่คุณน่ะน่าจะแค่ไหนที่เลเชียจะรอแล้วงาอเมริกาอีเว่ยยังไม่บีบกูอะไรยังมีอะไรแล้วคือเนี่ยเจ้าเนี่ยบอกแม่กูเรียกเราที่เจ้าเนี่ยคือตัวที่เราแล้วตายแบบนี้ตัวแม่บ้านเลยแต่ว่าก้าเสียตัวก็เนี่ยค่ะแค่เสียดีแล้วมันจะยังมองลุ่มยาวถ้าดีอะที่ได้กันยังมองมาแบบเซนจีแม่กูว่ากูแล้วมันจะรอดค่ะแค่เสียในแล้วมีบอกไม่ต้องถ้าเรากูติดตัวอยู่อย่างพี่พี่แล้วว่าเราแล้วมาเก้าหน้าไม่นอนแล้วตายไม่ต้องไม่ต้องรบพอดกันดีแล้วมาเก้าหนูเปลี่ยนลุ่มยาวแต่เก้าเลยจะมาป่าเลยเดี๋ยวเก้าเลยจะมาป่าเลยใช่แสดงว่าไม่ต้องถ้าคุณมาเลี้ยงชีวตัวบ้านไหมที่อันนี้เป็นเลี้ยงสัตว์ขนาดไหนมองยากกว่าพี่จะติดจอบมันจ้าเราบอกไม่ต้องเลยมันตัวอู้เรื่องแล้วเนี่ยตัวอะไรขี้อะไรมันจ้ากันมาส่งแต่ป่าเราไม่ใช่เปลี่ยนจะเลี้ยงเก้ามาเลยไม่ต้องคุณน้าเราไม่ต้องเดียวอ๋อองโนเดียวก็เอาในโน้ตบอกนะว่าเราหน้ามาไทยเนี่ยไม่ต้องเราคุณไม่ต้องหน้ามาไทยเนี่ยเลยเด็ดเลยสิบอกว่าตัวโอ้ตายน่าเลยไม่ชอบผู้ชูกิ้งคนละจีเมย์ต้องตัดเลยสีเมย์บอกการเรื่องสีน่าต้องตัดสีอ่ะเมย์จีมาจากน่าชูกิ้งคนจีอ่ะเลยเลเรน่าโต๊ะตรงนี้จีอ่ะเลยบอกนะแล้วเนี่ยไม่ทราบมูลมีอ่ะสิว่าอะไรตัวจ่าเลยตาดีพ่อเอ๋ยดีพ่อเอ๋ยดีรู้ไหมในพงไทยนี่ดีปะน่ะไม่ต้องเราดีขี้จริงใจเด็ดบาร์ดเลยสวัสดีคุณเจนนี่ดูดีกว่าโหบาร์ดเนี่ยตั้งแต่เราทำเสร็จแล้วเราจะเข้าใจอะไรบาร์ดเลยเนี่ยสีลากันแต่มองสีอะไรยี่ห้อเนี่ยคนเนี่ยยูสตูมันพี่ผู้ชมเป็นแม่เลยแต่พี่เนี่ยเราคนเนี่ยยังนี่ชอบมันไม่ใช่ตัวเลยเสียก้าบอยเลยเสียก้าสุดเลยยังนี่ตัดตาเลยตัดตาสุดยังนี่เสียไม่ชิวกว่าเนาะนี่อะไรบาร์ดเนี่ยคุณดูอาป้าแรมบอกอาป้าแค่ไหนสีเดียกันจ้ะเชื่อใจเลยสนุกยากเลยบอกนะสิ่งเดียวนั่งมาอีกครั้งหนึ่งอัตเตอร์จะทำพิเศษแบบไหมคุณว่าเราเนี่ยพองทูเลยพองทูรอดเนี่ยเราไม่หนาวเลยเนี่ยกาท้าพวดเลยลาตัวเมย์กาโน่กาหน้าเลยเลยได้เลยพองยันทูเลยจะเป็นสีอะไรอย่างเงี้ยเลยชิบะซงเมย์นาคาลุมิโอริโกติชามาตุยาดีเป็นเมย์นาคาตังนันจีริกาโอ้โอ้เอ๋ก็เนี่ยแล้วจะตุลมีเนี่ยย่ารอตอนนั้นจีดีก็จีบีอะหมอปี้สิเกเรนาคาไปเราก็ตัวยาบุตรอ่ะแค่แค่ต้องอัดอาศัยกันนั่งคิดยี่ลูกย่อจะเป็นไหมเอี่ยมตัวโซโลบ้ามาอพยพได้ตัวก้ารอนั่งคิดไม่หอบผู้ชายนี่ยาทันกันบ้านาคาปีจีกูลาเลยเต้ขบวนเนี่ยก็งอไม่ชิวหอดเดชส่วนเลยชีบไม่เชื่อเลยทีด้ากันเลยเอ็มมาไปขึ้นดาวมีนี่จ่ายเลยไอ้ยันต์บอกกันเนี่ยนาคาลุงยูรีกูตัวยาไหมป่วยเราโกลาเลเรเอเดรีโกเลยเส้นปีจีบุตุรุยอินเดลงลงโกเอ็มยาตุรุพ่อได้รีจวบไปปีท่าเลยชินยี่มีส่งเนี่ยแต่เช่นเนี่ยอินดาวิเลชีโดตัวดอเลโกเส้นปีเกียร์เลยดีอ่ะอันนี้ตัวพ่อเอาเอ็มมาแข่งบ่เช่นเช่นอย่างเช่นมาพิสิทธิ์ท่าจามไหมบ่เนาะอย่างเช่นจีเดียมาจีชูเมนี่อ่ะก็เอาลูกเส้นเดียวนะบ่โฮมอทบดีเลยชีดีเดียน่าสนใจตัวขยะเอาเมียนซัวเนี่ยเลี้ยชีอยากขยี้บ่เนาะมงยามงยางอ้อเนี่ยมงยาวกันเนี่ยมงยาวมาก็อย่างนั้นเอ็มมาตัวยาอีเดียพี่เราขยะเราไอ้ยาเนี่ยพี่เราเต็มอ้อหนึ่งยาไอ้ตัวยังขี้ซีเดียพี่เราเนาะแต่ในตัวลีนายี
ดีหน่อยจุดจุดแล้วกูก้าซีบีจะพาเลยบ่กูเดชิวจะบอกวิเชนไอ้ที่ห้องมันยังไม่ช่วยแกเนี่ยไม่น่าคุณน่ามาเตะสักกูลงที่ช่วยจับเลยมันสบายแล้วลูกจะอ้ามเอเดียวบ่นั่นตัวคุณยกขาซะสุดแล้วแต่เอเดียวเนื้อเลี้ยชิวเชื่อช่วยแกขาซีบีเลยไม่ตัวตัวนี้เนื้อลูกใหญ่เลยเล็บเยอะเลยแต่ก้าวเลยแต่ที่อุระเราเวลาเรายังไฟเนี่ยนี่ทำมาชิวเลยเป็นมาเลยလုံးလုံးကိုအပိုင်စီးထားတဲ့အတွက်အေကန်အစာမိဖို့ကြောင့်အဆုံးစိတ်ကြိုက်ချေလေခွင့်ရခဲ့ပါတယ်။ကိုယ်တိုင်ထမင်းချက်ကိုယ်တိုင်ထင်းခွဲကိုစားဖို့ကိုယ်တိုင်ချက်နဲ့ဒီခီးစဉ်လေးကအင်းမြတ်သူတို့အဖွဲ့သားတွေအားလုံးအတွက်အမှတ်တရလေးဖြစ်ခဲ့ရပါတယ်ဒါလေးကတော့အင်းမြတ်သူတို့လေရှိမှာဒီနာဂဘွဲတော်မှာမြို့သူတို့နေအဲဒီလေရှိမှာဘောမြို့သူတဲခုံမဲ့အိမ်လေးပေါ့လုံလိုက်လေးငှားထားတာပေါ့မြို့သူခုနကတော့ဒီရောက်တယ်ရောက်တဲ့အခါပစ္စည်းတွေနေရာချရတယ်အာဒီကအင်ရှင်အကိုရလည်းအကိုနဲ့မလည်းအရန်ကိုဖော်ယူတယ်အာပြီးတော့မြို့သူတွေတနေ့လုံးတင်းမောမှာရေချိုးမလာဘူးဆိုတဲ့အခါကျတော့မြို့သူတွေအာဒီမှာရေချိုးကြတယ်ဆိုတော့အေးကတော့ဘလောက်ရှိလဲတော့မသိဘူးဒါပေမဲ့အေးတော့အေးတယ်ဟိုနေလေးရှိတဲ့အခါကျတော့မြို့သူရေချိုးလို့အဆင်ပြေတယ်ဒါပေမဲ့ရေကအရန်အေးတယ်ရေရုံးရုံးလောက်ချိုးတာပါဇက်တောင်မှမပီလာပီလာဖြစ်တယ်အာပြောရတာတော့ရေချိုးတဲ့အချိန်တော့အပြင်အေးတဲ့အေးထက်ဒီရေကန်လေးကရေဟာပို့ပြီးတော့အေးတယ်ကျင်ပြီးထုံတော့အောင်ကိုအေးတယ်ပေါ့နော်ဆိုတော့အမေတို့တစ်ဖွဲ့လုံးပေါ့နော်ရေချိုးကြတယ်ခေါင်းလျှော်ကြပေါ့အဲ့လိုမျိုးကိုယ့်ရဲ့အလုပ်စရာရှိအဝတ်ဒီပါရှော်လို့ရှော်ကြတာပေါ့အာပြီးတော့အမေတို့ထမင်းစားမယ်ထမင်းစားဆိုအမေတို့ရန်ကုန်ကနေပြီးတော့အာမုံရွာကနေအမေတို့တွေဒီဆန်လေးကျုပ်လေးကိုတက်လာတာရှိတယ်ပြီးတော့နောက်ထပ်အချောက်ချမ်းနေတက်လာတာရှိတယ်ဆိုတော့အမေတို့တွေအဲ့ဒီဟာလေးနဲ့ကိုယ့်ကကိုယ်ပေါ့ဒီနေ့ကတော့ဘာဆိုတော့ဒီနေ့ကအစ်စ်ဖြစ်နေတယ်အမေတို့ရှော့လည်းမကြည့်ရသေးဘူးဆိုတဲ့အခါကျတော့အမေတို့တွေထမင်းချက်ထားမယ်ပြီးသွားရင်အာဒီမျိုးတွေပေါ့ဒီလေးရှိမျိုးတွေဟိုလမ်းလေးရှောက်ပြီးတော့ရှောက်ကြည့်ကြမယ်ပတ်ဝန်းကျင်ချင်းနေဘယ်မှာဗားရရနိုင်လဲဗားမဟုတ်ရနိုင်လဲဗားရရနိုင်လဲပေါ့နောက်ပြီးတော့ဟိုအမြင့်သူပွဲတော့ကျင်းပမယ့်နေရာဘယ်နေရာဖြစ်မလဲပေါ့အားလေးလိုက်ပြီးတော့မေးမြန်းစူးစမ်းမယ်ရှင့်ဆိုတော့အမြင့်သူတို့အခုဒါပြီးသွားရင်တော့မျိုးတွေရွာတယ်မျိုးတွေပေါ့မျိုးတွေကိုလမ်းလျှောက်ပါမယ်အခုလည်းအမြင့်သူခုနကတော့ထမင်းတည်ထားကြတယ်အာပြီးသွားရင်ပြန်လာထမင်းနဲ့အမြင့်သူတို့ရှိတဲ့ချင်းမောင်ကျော်တို့ငပိကျော်တို့မကုန်သေးဘူးဆိုတော့အားလေးနဲ့စားမယ်ဒါလေးကတော့လက်ရှိအမြင့်သူဒီနေ့ဖြစ်တဲ့အချိန်လေးပါအရင်ချက်ချက်ကောင်းတယ်ပတ်ဝန်းကျင်ရန်ကိုတန်ရှင်းနေပြီးတော့fresh ဖြစ်တယ်မိဖို့ဆောင်ကအရင်ချစ်ဖို့ကောင်းတယ်မိဖို့ဆောင်တက်တက်အရင်တက်တက်ကောနော်ဆိုတဲ့အခါကျတော့မြတ်တို့နေရတာအရင်တက်တက်သာရှိတယ်ဟိုပြောရရင်ကိုကိုအိမ်မှာကိုလာနေတယ်လို့မျိုးလေးကိုဖြစ်တယ်အဲ့လိုအရင်တီးတိုင်းစိမ်းဖြစ်မနေဘူးပေါ့နော်အာအိမ်ကြီးကအဲ့လိုပေါ့တောင်ကုန်းလေးတွေမှာအဆင်ဆင်ဆိုတော့အာကိုထက်မြင့်တဲ့အိမ်လေးရှိတယ်ကိုထက်နှိမ့်တဲ့အိမ်လေးလည်းရှိတယ်ဒါတောင်ကုန်းလေးမှာလှေကတိလိုမျိုးလေးအကုန်လုံးကအာစောက်ပြီးနေကြတာဆိုတော့ပြောချင်တာတော့အရန်ကိုပြောပါရဲအာမသိတဲ့ဒေတာတခုမှမြတ်တို့လာကြတယ်မအေးအေးချင်းကမြတ်တို့မှန်တတ်တာထက်တော့မအေးသေးဘူးဒါဒီထပ်ပို့ပြီးတော့ AA ကိုမှန်ထားတာရှိတဲ့ခါကြတယ်။ဒီမျိုးတို့ဒီ AA ကတော့နေလို့ရသေးရဲ့ရှင့်။ဆိုတော့ဒီနေ့ကတော့လောက်ပါပဲ။ပြီးကြရင်ရွာလေးကိုလိုက်ပြီးတော့အာမြို့လေးပေါ့အလေးရှိမြို့လေးကိုရှောက်ပြီးတော့တွေ့ကြည့်ပါမယ်။နောက်တစ်ခုရှိသေးထောက်သည်။ပြီးကြရင်လိုက်ပြမယ်လိုက်ကြည့်ကြည့်။အရန်မိုက်တယ်။ရန်ကုန်ကထောက်ပဲတီးရတော့သူကတီးပြီးတော့ကြီးလိုက်မှဲ့တယ်လို့ထင်တာ။သူကမဟုတ်ဘူးတဲ့ဒီမှာအဲ့လိုပေါ့ဆန်လို့ဖွဲလို့နဲ့အုပ်မှာပဲသူကမှဲ့သွားတယ်လို့ပြောတယ်။အရန်ကို fresh ဖြစ်တယ်ပြီးတော့တော်လုံးတီးနေရ။လိုက်ခဲ့တွေ့ကြည့်မယ်လား။အဲ့လာပြီးတော့မြို့လေးကိုသွားမယ်။တခုသွားကြရအောင်လား။လိုက်ကြည့်မယ်ဒီမှာ။ကြည့်အောင်ထောက်ပဲတီးပြီးရမိုက်တယ်မကြီးရမုံမဆိုရင်အဲ့ဒီအနေထားပေါ့မပြင်းဦးလင်တော့လိုမျိုးအနေထားဆိုရင်အဲ့ဒီအာကလုံးဝကွာမှဲ့နေပြီခိုးစားလို့ရပြီဒီလောက်ဆိုအခုသူတို့ကအဲ့လိုမဟုတ်ဘူးတဲ့အဲ့ဒါမမှဲ့သေးဘူးတဲ့တမက်တမမှဲ့ဘူးတဲ့ချစ်အဲ့ဒါသန်နဲ့ပြတ်အောင်ပါတဲ့မလေးထောက်ပဲသေးရဒါဆိုမှဲ့ပဲလို့ထင်တာကွာဒီမအောင်ဒါတော့မှဲ့သွားပြီကျွေးအောင်ကျွေးနေပြီတမမှဲ့ဘူးမဟုတ်မမှဲ့ဘူးဒီအနေထားဝင်မဲ့ဒီဟောရဲဝန်ဆိုကလူဖိတယ်အခုကကျွန်သွားပြီလေဟုတ်တယ်သိလားမကြွေးတာကြွေးသွားတာနော်သူမမဲ့သေးဘူးစားလို့မရသေးဘူးဆိုပြတော့စားမယ်ဒီအပင်ကြီးကိုတေးကြပါလေပြတော့စားရဒီမွေးရကတော့ပြီးပြချန်ခဲ့မှာတေးကြတယ်ဒီမှာထောက်ပဲဒီမမဲ့သေးဘူးโอเคမျိုးတဲကိုလမ်းလျှောက်ပြီးတော့ဒေသနာဘုသူဒဒီမျိုးနဲ့ရင်းနှီးမှုရအောင်လျှောက်သွားကြမယ်ခမင်းကြက်ရအောင်မယ်ညနေဆောင်လဲဖြစ်တယ်အားလုံးလဲရေချိုးပြင်ဆင်ပြီးပြီဆိုတော့လေရှိမျိုးတွေမှာဘာတွေရှိလဲပွဲတော်အတွက်ဘာတွေပြင်ဆင်နေကြလဲဆိုတာကိုသွားလေ့လာပြီးနောက်ဘက်မှာနာဂပွဲတော်ရဲ့အကြောင်းကိုဆက်လက်တင်ဆက်ပေးပါဦးမယ်လို့ပြောရင်းနှုတ်ဆက်ပါရစေရှင်